ሰላም ዓለይኩም ሓይሳም ወሓይሳት መጣበላትና ምን እንደቴና እግል ዮም ምዕል 6 ጁላይ ድሉ ኢላ ኣክባር እንቀድምልኩም። ኣክባር ለቀርግልኩም መሐመድ ጅማ መሐመድ ኣማራና። ካሰልፍ ኣዕባይ ርእሱ። ርኢስ ኢሳያስ ኣፈወርቂ ወርኢስ ጅምሁርየት ምስር ዲብ ዴዋን ሕኩመት ልትሓድያ እናምሓበረው ህድግ ፋይሕ ወደው። ዲብ ኩለ ወጠን ለለው ደራሲ 11 ፈስል ዮም እትኒን 6 ጁላይ ድራሰቶም ብሓዲስ ኣንበተው። እት ምዴርየት ለጎ ዐንሰበ ከረበት እግል ትጤ ለሽቅል ሰኒ ልሄርር ህላ። ቻይና ዲበ ምስል ህንድ ለላተሓድደ ሕዱድ ትፍርሩ ተለጸንሐት ዴሽ እግል ተፍግር ኣንበተት። ብሪጣንያ ወተሓድ አውሮፓ እትፋቅየት ትጃረት እግል ልፈርሞ ለቀድሮም ህድግ ወደው። እብ ደረጀት እዲነ 212,000 ሐዳይስ ሐማይም ክምሰል ሰጅለው፣ እብ ልብ ደረጀት ዓለም ለሐመው ዝያድ 11 ሚልዮን ወሰር በጽሐው። ርኢስ ኢሳያስ ኣፈወርቂ ወርኢስ ጅምሁርየት ምስር ዐብደልፈታሕ ሲሲ ዮም 6 ጁላይ ኣደሓ ዲብ መዲነት አልቃሂራ ዲብ ባህላ ዴዋን ሕኩመት አልእትሓድያ እንዳ መሓበረው ዲብ ናይ ክልኤ ለጀት ወመንጠቀት ቅድያት ህድግ ፋይሕ ወፍቱሕ ወደው። ርኢስ ኢሳያስ ወርኢስ ሲሲ ዲብ ዕላቀት ክልኤ ለጀሀት እብ አሳስ ለሐልፈ ተጃርብ መዓወነት ሕድ እግል ትደቀብ እግል ልክደሞ አተፈቀው። ቅድየት መንጠቀት እበ ከስስ ህዬ ክልኦት ለሜርሐት ተሐድያት ወመሻክል ለፈዬሕ ወለኢትበጽሕ አብካት ለልዐንቅፍ ክምሰል ሀላ እንዴ ትፋሀመው፣ መፍሁም ሕበር እግል ለህሌ፣ መሳልሕ ኩሉ ጅሃት እግል ልትሐፈዝ፣ ምስዳራት እግል ልትነሰእ እተ ክምሰሌሁመ፣ ኩሉ ለትነፍዕ መዓወነት መንጠቀት እግል ተህሌ ጅህድ ሕበር እግል ሊዚድ ትፋሀመው። እተ ህድግ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ፣ ጌምያ ርኢስ አሰይድ የማነ ገብረአብ ወሰፊር ኤረትርያ አሰይድ ፋሲል ገብረስላሴ፣ እብ ጀህት ምስር ህዬ ወዚር ካርጅየት አሰይድ ሳምሕ ሹክሪ፣ ወዚር አምን ዐባስ ካምል ወወዚር ሐርስ አሰይድ መሐመድ ሙርዝቅ ሹሩካም ዐለው። ርኢስ ሲሲ እግል ርኢስ ኢሳያስ ኣፈወርቂ እብ አሰራር ሕሽመት ለተሌት ከብተ ረስምየት ወደ እግሉ። ርኢስ ኢሳያስ ኣፈወርቂ ዲበ ምስር ናይ ሰለስ ምዕል ዝያረት ሸቅል እግል ሊዴ ማሌ 5 ጁላይ አስክ ዐድ ሳፈረ። ውቅል ልጅነት መዳፍዐት ሕማም ኮሮና ቫይረስ ዲብ ዮም 28 ጁን ሰነት 2020 እብ አሳስ ለአፍገረቱ መምሬሕ እብ ሰበት ሽቢህ እምባተት ተዕሊም ዲብ ኩሉ ወጠን ለህለው ደራሲ 11 ፈስል ዮም አትኒን 6 ጁላይ ድራሰቶም እብ ሐዲስ አንበተው። ለምህሮ እግል ገሽረት ኮሮና ቫይረስ ለፈግረ ሽሩጣት ዲብ ሕሳብ እንደ አታ ዲብ ኦሮት ፈስል ለደርሶ ደረሰ ምን 20 ክምሰል ኢልሐልፎ ገብእ ዲብ ሀላ፣ ክል ደረሳይ ዲብ ፈስል እንደ ኢልአቴ ለትወጅብ ነዳፈት እግል ሊዴ ለለትሐዘ አላት ዱሉይ ህላ። ዐመልየት ደሪስ ወአድረሶት ዋጅብ እግል ትሰርገል፣ ሙደረሲን ውሱካም ክምሰል ህለው፣ 40 ደቂቀት ለዐለት ሕሰት ድራሰት ዲብ 50 ደቂቀት ክምሰል ትወቀለት፣ አምዔላት ምህሮ ህዬ ምን አትኒን አስክ ሰንበት ንኢሽ ዲብ ክልኦት ውካን ጋብእ ህላ። ውቅል ልጅነት መዳፍዐት ሕማም ኮሮና ቫይረስ ዲብ አፍገረቱ ሸሬሕ፣ እብ ሰበብ ፈርሀት ለገሽለት ዲብ ግርበት ወሬሕ ማርስ እበ ለትነሰአ ምስዳር ሰነት ድራሰት 2019 2020 እብ ዋጅብ እግል ትትመም ነቃስ 10 ሳምን ሰበት ሳደፈት፣ ደረሰ ዲብ በቴሌ ፈስል እግል ልሕለፎ ታርፎም ለሀላ ደርስ፣ ቀደም እምባተት ሰነት ድራሰት 2020 2021 እግል ለአትምሙ ላዝም ሰበት ገብአ። ደረሰ 11 ፈስል ለተርፈቶም ድራሰት እግል ለአትምሞ፣ ዮም 6 ጁላይ ድራሰቶም እግል ለአንብቶ ክምሰልቶም ክምሰል ሐበረትመ ለልትዘከር ቱ። ሕድ እበ ሸብህ ደረሰ ኩልየት ዮም 13 ጁላይ ለተርፈው ደረሰ ህዬ ኩሎም ዲብ ደነግብ ወሬሕ ኦጎስት ድራሰቶም እብ ሐዲስ እንደ አንበተው ለተርፈዮም እንደ አትመመው፣ ዲብ በተለ ሰነት ድራሰት አካዳሚ 2020 2021 እግል ለትዐደው ክምሰልቶም ለመምሬሕ እብ ተውሳክ አከደ። እት ምዴርየት ለጎ ዐንሰበ እዳረት ደዋይሕ ዴዳ፣ ሐበላ፣ ቀራና፣ ኩዶ ወአኬት ከሀረበት እግል ጢጤ እብ መዓወነት ሸዐብ ወሕኩመት ልሰርገል ለሀለ ሽቅል ሰኒ ገይስ ህለ። እብሊ ዲብ ራብዓይት መርሐለት መሽሮዕ መዲድ ክጡጥ ከሀረበት ዲብ ብሩር ልሰርገል ለሀለ በራምጃት ምን ቆራና ኩዶ አስክ ዴዳ ለልትመደድ ታምም ህለ። ለሽቁል ታብዕ ለሀለ መሀንድስ መርሃዊ ኢስሐቅ፣ ዐዳዳት ካፊ ክምሰል ዳላ፣ አስክ እለ ህዬ ስካን እዳረት ደዋይሕ ዴዳ መትነፋዕት ከህረበት ጋብአም ክምሰል ሀለው አከደ። እብ አሳስ ለፈግረ ስታት ታርፍ ለሀለ ደጊት፣ አኬት፣ ሐበላ ወቀራና ኩዶ፣ እትሊ ወርሕ ጁላይ ኩለን መትነፋዕት እግል ልግባእ ለሽቁል ለአተላሌ ክምሰል ሀለ መሀንድስ መርሃዊ ሸርሐ። ሙዲር ምዴርየት ለጎ ዐንሰበ አሰይድ አብርሃም ሐጎስ ዲብ እዳረት ደዋይሕ ዴዳ እንደ ሐድራ ዲብ አስመዐ ከሊመት፣ ልሰርገል ለሀላ ሸቆል ዲብ ዐቦት ለድዋራት ዶር ዐቢ ሰበት ቡ፣ ሸዐብ ዲብ መትነፋዕ ወአግቡይ ጽብጠት መደጋግ እግል ሊዳ አትፋቀደ። እዳረት ደዋይሕ ዴዳ ሐቴ ምን 13 እዳራት ደዋይሕ ምዴርየት ለጎ ዐንሰበ ዲብ ገብእ ሐድ 2000 ዓይላት ነብር እተ። ዲብ ለትፈናተ ድዋራት አቅሊም ዐንሰበ እግል ግድዓም ሰዳይት ማል ወመዋድ ገብእ ዲብ ህሌት፣ ዲብ መዲነት ከረን ህዬ ስምሐ ክራይ አብያት ገብአ። እብ አሳስ እሊ፣ 89700 ነቅፈ ዲብ እዳረት ደዋይሕ ጎላጉል ምዴርየት ዐድ ተክሌዛን እግል ለአናብራ ጀሃት ልትካፈል ዲብ ሀላ፣ ካቶሊካይት ቤት ክስታን አቅሊም ዐንሰበ ህዬ እግል ምስክን ዐቦት ወዐቅል እግል ለቦም መዋጥኒን አላት ነዳፈት ሀበት። ሽቢ መዲነት ገለቤ ሸዐብ ለአትፋገረዩ 31720 ናቅፋ ወ6 ኩንታል እክል እብ ሕድ ለሸቤ ገበይ ትካፈላ። እሊ ክንዲ እንቱ፣ ዲብ ኢጣልያ ለትነብር አሰይደ ጸጋ ወልደማርያም፣ ዲብ መዲነት ከረን ዲብ ህሌት ቤታ እግል ለአጀረት ዓይለት ናይ ክልኤ ወሬሕ፣ ዲብ ጀርመን ለነብር አሰይድ ቀላጣ ዘከርያስ፣ ዲብ ቤቱ እግል ለአጀረው ናይ ሰለስ ወሬሕ፣ ዲብ ሲያትል አሜሪካ ለነብር አሰይዳ ተካ አብርሃ፣ ዲብ ቤታ እግል ለአጀረው ናይ ክልኤ ወሬሕ፣ ዲብ ሳንታ ሮዛ አሜሪካ ለትነብር አሰይዳ ሐጎስ ፍሬ፣ ምስል ውላዳ እግል ሰለስ ሰብ እጃር ናይ ክልኤ ወሬሕ ክራይ ክምሰል ጠለቀቶም እዳረት መዲነት ከረን አትአምረት። ዲብ ዐድ ወካርጅ ለነብሮ አብያት ለቦም መዋጥኒን እግል ጀሃዝ ስምሐ ክራይ አብያት ወዱ ለው። እለ ከስስ ተቅሪር ሀለ ግና ከታም ጽበጡ ምን ዓሻ ዑስማን። ወካርጅ ለነብሮ አብያት ለቦም መዋጥኒን እግል ጀሃቶም ሰማሕ ክራይ አብያት ወደው። እብ አሳስ እሊ ዲብ እዳረት ደዋይሕ ቁሸት ስካን ጀርመን አሰይድ እስቲፋኖስ ዮሴፍ ወጼዋሁ እግል ክልኤ ሰብ እጃር ናይ ክልኤ ወሬሕ፣ ዲብ አሜሪካ ለትነብር አሰይዳ ኤደን ብርሃኔ እግል ክልኤ ሰብ እጃር ናይ ክልኤ ወሬሕ፣ ዲብ ኡጋንዳ ለነብር አሰይድ ኤቨን ኤልያስ እግል ሐምስ ሰብ እጃር ናይ ክልኤ ወሬሕ፣ ዲብ አሜሪካ ለነብር አሰይድ ፋኑስ ሰንጋል እግል ኦሮት በዐል እጃር ናይ ሰለስ ወሬሕ፣ አሰይድ ካሕሳይ ሰመረ እግል 21 ሰብ እጃር ናይ ወሬሕ፣ አሰይድ ክዳኔ አስመሮም እግል 11 ሰብ እጃር ናይ ወሬሕ፣ አሰይድ ጎይትኦም ጸጋይ እግል ክልኤ ሰብ እጃር ናይ ክልኤ ወሬሕ፣ አሰይዳ ጽገ ተስፋጽዮን እግል ክልኤ ሰብ እጃር ናይ ክልኤ ወሬሕ፣ አሰይድ ተወልደ ገብረሂወት እግል ሰለስ ሰብ እጃር ናይ ክልኤ ወሬሕ፣ አሰይድ ዘርአብሩክ ተስፋምካኤል ህዬ እግል ሐምስ ሰብ እጃር ናይ ወሬሕ ክራይ መሐከዎም። እት እዳረት ደዋይሕ ጻዕዳ ክርስትያን ህዬ አሰይድ ገረዝግሄር ተስፋስላሴ እግል ዎሮት በዐል እጃር ናይ አርበዕ ወሬሕ፣ ዲብ ሽዌደን ለነብር አሰይድ ነጋሲ ርእሶም እግል ዎሮት በዐል እጃር አስክ ኮሮና ምን ዐድ ነስረት፣ አሰይድ ገረዝግሄር አለም ምስል ጼዋሁ አሰይዳ ኪዳን ኪዳኔ እግል አርበዕ ሰብ እጃር ናይ ክልኤ ወሬሕ፣ ዲብ ጀርመን ለነብር አሰይድ እዮብ ዐንደ ሃይማኖት ምስል ጼዋሁ አሰይዳ ናጽነት አብርሃ እግል ሰለስ ሰብ እጃር ናይ ስስ ወሬሕ፣ አሰይድ ጸጋይ ተወልደብርሃን እግል ዎሮት በዐል እጃር ናይ ሰለስ ወሬሕ፣ ዲብ አሜሪካ ለነብር አሰይድ አማኑኤል ጸጋይ ምስል ጼዋሁ አሰይዳ ልያ ሀብታይ እግል አርበዕ ሰብ እጃር ናይ ወሬሕ፣ ዓይለት መርሑም ገብረልኡል ገብረማርያም እግል ሰለስ ሰብ እጃር ናይ ወሬሕ፣ አሰይድ ሰመረ ዘካርያስ እግል አርበዕ ሰብ እጃር ናይ ወሬሕ፣ ዓይለት መርሑም ስዩም ሳዕሬ እግል ክልኤ ሰብ እጃር ናይ ወሬሕ፣ አሰይድ ሀብተሚካኤል አርአያ እግል ሰለስ ሰብ እጃር ናይ ወሬሕ፣ አሰይዳ ፍረወይኒ አማኑኤል እግል ክልኤ ሰብ እጃር ናይ ወሬሕ፣ አሰይድ ሰመረ ጻድቅ ምስል ጼዋሁ አሰይዳ ኤደን ተስፋልደት እግል ክልኤ ሰብ እጃር ናይ ሰለስ ወሬሕ፣ አሰይድ ዘካርያስ በርሄ እግል ሰለስ ሰብ እጃር ናይ ክልኤ ወሬሕ፣ ዓይለት መርሑም በርሄ ገብረስላሴ እግል ሐምስ ሰብ እጃር ናይ ክልኤ ወሬሕ፣ ስካን ለንደን አሰይድ ወልደኪዳን ኪዳኔ ምስል ጼዋሁ አሰይዳ ፍረወይኒ ዑቅቢት እግል ሰለስ ሰብ እጃር ናይ ክልኤ ወሬሕ፣ ዓይለት መርሑም ሰለሙን ዐንደ ሃይማኖት እግል ክልኤ ሰብ እጃር ናይ ክልኤ ወሬሕ፣ እተ ክምሰልሁመ ስሙ እግል ትሸራሕ ለኢሐዛ ምን ስካን ጻዕዳ ክርስትያን እግል ሰለስ ሰብ እጃር ናይ ወሬሕ ክራይ ጠለቀዎም። ሕድ እበ ሸቢህ ዲብ ሮተርዳም ሆላንድ ለትነብር አሰይዳ ብርነሽ ወልደጋብር ምስል ጼዋሃ መርሑም አስገዶም ኪዳኔ ዲብ አርበዕተ አስመራ እግል ሐተ ዓይለት ናይ ክልኤ ወሬሕ፣ ስማ እግል ትሸራሕ ለኢሐዜት ዲብ ሆላንድ ለትነብር ዲብ ሻምበቆ እግል አርበዕ ሰብ እጃር ናይ ስስ ወሬሕ፣ አሰይድ ክፍላይ ገረዝግሄር ምስል ጼዋሁ አሰይዳ ህይወት ስዩም ዲብ ሰምበል እግል አርበዕ ሰብ እጃር ናይ ክልኤ ወሬሕ፣ ዲብ ሮተርዳም ለትነብር አሰይዳ ትርሓስ አሰፋው ህዬ ዲብ መዲነት አስመረ ገዛ ባንዳ ሐበሻ እግል ሐተ ዓይለት ናይ ሰለስ ወሬሕ ክራይ ሳምሐው። እምበል እሊ ዲብ መዲነት ሙኒክ ጀርመን ለትነብር ዘውዲ ገብረሂወት፣ ዲብ አበሻውል እግል ለህለው ሰብ እጃር ምን ወሬሕ አብሪል አስክ ወሬሕ ዲሰምበር ሰነት 2020፣ ስካን ፍራንክፈርት አሰይድ ይብራህ ሀይሌ ምስል ጼዋሁ አሰይዳ ነብያት ርእሶም፣ ዲብ አስመረ ቪላጆ እግል ክልኤ ሰብ እጃር ናይ ክልኤ ወሬሕ፣ ዲብ ፍራንክፈርት ለነብሮ አሰይድ መሓሪ አማኑኤል ምስል ጼዋሁ ውዳሴ ኢሳቅ፣ ዲብ ማይ ተመናይ አስመረ እግል ሐምስ ሰብ እጃር ናይ ክልኤ ወሬሕ፣ ዲብ ፍራንክፈርት ለነብሮ አሰይድ አልአዛር ሙሴ ምስል ጼዋሁ አሰይዳ ሳባ ስዩም ህዬ፣ እት ዐዲ አቤቶ ዲብ ህሌት ቤቶም እግል ለአጀረው ናይ ሰለስ ወሬሕ ክራይ መሐከዎም። ሓይሳም ወሓይሳት መጣብለትነ ለአክባር ዐድ ቱ፣ አክባር ካርጅ ልተላሌ። ቻይና ዲበ ምስል ህንድ ለአትክሕዳ ሕዱድ እት ፍርርቶ ለጸንሐት ዴሽ እግል ተአፍግር ክምሰል አንበተት ዔማታት ሕኩመት ህንድ ሐብረያ። ለምስዳር ፍንጌ ሀይአት ክልኤ ለደውለት ገብእ ለጸንሐ ህድግ ዲብሎማሲ ጀሬ ክምሰል ህሌት ተሐደጋ። ህንድ እብ ሰባት ለናስአተ ምስዳር ለሸሬሕ ሐብሬ ምንመ አለቡ፣ በሊስ እግል ተሀብ ክምሰል ቀድርመ ለተሐበረ። ቅዋት ጀው ህንድ ዲብላ ሐልፈያ ሰለስ አምዕል ዲበ ለአትክሕድ ድዋራት ተድሪብ ሐቆለ ወደው፣ ለመሻክል ዐስከሪ እግል ልትኬለም ክምሰል ቀድርመ ለተሐበር ጸንሐ። እት ክፍለት ወርሕ ጁን፣ ፍንጌ ዴሽ ክልኤ ለደውለት እበ ገአ ደግሽ 20 አንፋር ዴሽ ህንድ ልትቀተሎ ዲብ ሀለው፣ ሐድ ሰብዓ ክምሰል ጃርሐውመ ለትፈቀድ። ደግሽ ዲበ ቀበት ሕምሰ ሰነት ፍንጌ ዴሽ ቻይና ወህንድ ምነ ገብእ እሊ ለመስል ሐዋድስ ለዐቤት ከሳር እንሳንየት ለጀሬት ዲቡ ክምሰልታ ተቃሪር ሸርሖ። እት ሰነት 1967 ፍንጌ ዴሽ ክልኤ ለደውለት ደግሽ ሕዱድ ጋብእ ክምሰል ዐላመ ልትዘከር። ብሪጣንያ ወእትሓድ አውሮፓ እትፋቅየት ትጃረት እግል ልፈርሞ ለለቀድሮም ህድግ እግል ሊደው ዲብ መዲነት ለንደን ጅምዓም ክምሰል ሀለው ተአመረ። እሊ ህድግ ሐዲስ ዲበ ሐልፈ አምዔላት ዲብ መዲነት ብራስለስ ለወደው ህድግ እምበል ፍገሪት ሐቆ ለትፈንጠረ ገብእ ለሀላ ካልኣይ ህድግ ቱ። እትሊ ካልኣይ ህድግ አስክ እለ ለትበጽሐት መፋህመት ምንመ አለቡ፣ ምን አወላይ ህድግ ለሔሰት ፍገሪት እግል ትትረከብ ምኑ ክምሰል ቀድር ውቁላም ሰብ ሰልጠት ለህድግ ክልኤ ለጅሀት ለሐብሮ ሀለው። ህድግ ትጃረት ብሪጣንያ ወእትሓድ አውሮፓ እብ ሰበት ገሽለት ኮሮና ቫይረስ ሐድ ሰለስ ወሬሕ ባጥር እንደ ዐላ፣ ዲብ መአንበት ናይ እሊ ወሬሕ እብ ሐዲስ ክምሰል አንበተ ልትአመር። ክልኤ ለጀሀት አስክ ግርበት ናይ እለ ሰነት እትፋቅየት ትጃረት እግል ልፈርሞ ወቅት ሕዱዳም ክምሰል ሀለውመ ልትዘከር። ምናተ ዲብ ፍንጌሆም እበ ሀላ ፈርግ ዲበ ሕዱድ ለሀለ ወክድ እት ውፋቅ እግል ልብጽሖ ለሀለ በክት ሑድ ክምሰልቱ ሰብ መቅደረት ለሐብሮ። ብሪጣንያ ዲብ መአንበት ሰነት 2020 ምን እትሓድ አውሮፓ ክምሰል ፈግረት፣ ምናተ ለምስዳር እምበል እትፋቅየት ትጃረት ምን መክሰብ ከሳረ ክምሰል ተዐቤ ለሰብ መቅደረት እብ ተውሳክ ሸርሖ ሀለው። እብ ደረጀት እዲነ ዲበ ሐልፈ 24 ሰዓት 212,000 ሐዳይስ ሐማይም ክምሰል ሰጀለው፣ እለ ህዬ ለገሽለት ምን ትትርኤ ዲብ ቀበት ሐቴ አምዕል ለሰጀለ ለትወቀለ ዕልብ ክምሰልቱ ተቃሪር ዓፍየት ዲብ ሸርሖ እቱ ለሀለው ወክድ፣ እብ ደረጀት እዲነ ለሐመው ዝያድ 11,500,000 ባጽሓም ህለው። ለሞተው ህዬ ሐድ 537,000 ክምሰል በጽሐው ዔማታት ዓፍየት ሸርሐየ። እት ህንድ ዲበ ሐልፈ 24 ሰዓት ምስል ለሰጀለ ዝያድ 23,000 ብዝሕ ሐማይም ሐዳይስ፣ ዓም ዕልብ ሐማይም ዲብ ሐድ 700,000 ሰበት ወቀላ፣ ለዐድ አሰር አሜሪካ ወብራዚል ሳልሰይት ደረጀት ጻብጠት ህሌት። እት ዐድ ገሽለት ኮሮና ቫይረስ ምነ ሐልፈው ወራሕ ዩናይር ምነ ልሰጀል ወሐር ሐድ 20,000 ነፈር ክምሰል ሞተው ተቃሪር ዓፍየት ለሐብሮ። እብ ጀህት ብዕደት ዲብ ኢራን ዲበ ሐልፈ 24 ሰዓት ምስል ለሳደፈት ሞት 163 ነፈር ዓም ብዝሕ ለሞተው ዝያድ 11,500 ህዬ ባጽሕ ህላ። እታ ገሽለት ኮሮና ቫይረስ እግል ልራቀብ ቅሩር ለሀለ መኔዕ እክፋፈት ለሀለያ ስዑድያ ወእማራት ህዬ ቅያስ ሐማይም እበ ጠፍር ደረጀት ወስክ ክምሰል ሀላመ ተሀደገ። ስዑድያ ዓም ዕልብ ሐማይም ዝያድ 200,000፣ ዲብ እማራት ህዬ ዝያድ 51,000 ባጽሕ ህላ። ዲብ ስጳንያ ህዬ ዲብ አቅሊም ጋልሽያ ሐቆ ለሰጀለ ቅያስ ሐማይም ብዞሕ፣ ሕኩመት ዲብ አቅሊም ናይ ሐረከት መኔዕ እብ ሐዲስ ክምሰል ቀረረ ሽሩጣት መጥረያም እጅትማዒ ዲብ ፍዕል እግል ልውዐል አማውር ሑልፍት ህሌት። ሕኩመት እስፓንያ ሐድ 150 ኪሎ ሜትር ምን መዲነት ባርሰሎና ዲበ ህሌት መዲነት ላሪዳ ሐቆ ለትረአ ቅያስ ሐማይም ብዝሕ 200,000 ስካን ዲብ አብያቶም እግል ልጽንሖ አማውር ክምሰል ሐለፈት ተሀደገ። ሓይሳም ወሓይሳት መጣበላትና አክባር ዴላ ታማ ሰላመት ንትርኤ።